ሰኒ ውዕላም ሓይሳም ወሓይሳት መተቅብለትና ሰላመ ቀድም። ሰዓት 8 ጋብእ ሀላ። አክባር ቀበት ዐድ ወካርጅ ቀድም እኩም። ሰልፍ አርእስ አክባር። ኤረትርዪን ስካን ድወል ስካንዲኔቭያ ወስዌስራ ዲብ ሓድረት ሓለት ሀድገው። ዮም እበ ገብአ ፍሑሳት ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። መአሰሰት ብሑስ ሐርስ ሐልሐለ እት ፈረጎት ዘርእ ወጂብ ትከድም ህሌት። እት ቀድየት አፍጋኒስታን ለለሀድግ እጅትማዕ ዲብ ሩስያ ገብአ ሀላ። ዲብ ሱርያ እበ ገብአ ህጁም እርሃቢ 13 ነፈር ጄሽ ትቀተለው። እት ህንድ ወኔፓል ለዘልመት ዝላም ድቅብት ለሰበበቱ ወሓይዝ መደረት አጅራ። መርሐባ ብኩም። ዲብ ተፋሲሉ እግል ንትዐዴ። ኤረትርዪን ስካን ድወል ስካንዲኔቭያ ወስዌስራ ዲብ ሓድረት ሓለት ስያሰት ወመዳፍዐት ሕበር ሀድገው። ተፋሲሉ ምን ሙሰ መሐመድ አድም ወድ መንደር እግል ልትቀደም ቱ። ወዚር ካርጅየት አሰይድ ዑስማን ሳልሕ ዲብ ሓድረት ሓለት ስያሰት፣ ክምኩም በርናምጃት መዳፍዐት ወተጠውራት መንጠቀትና እተ ክምሰሌሁመ፣ ዲብ ሸራከት ለአተንከበ ወራታት ዲፕሎማስየት ምስል መንጠቀትና ወምንኬነ ለረከዘ ሰሚናር ሸዐብ ፋዬሕ፣ ዲብ ዮም 16 ኦክቶበር ዲብ መዲነት ስቶክሆልም ሽዌደን ወደ። እትላ መጋብሀት ዲብ መርሐለት ላዝመት እበ ትብል ሰቅራት ለገብአ፣ ምን ሽዌደን፣ ዴንማርክ ወኖርወይ ለመጽአው ዝያድ 1000 ኤሪትርይን ወውላድ ሽዌደን መሳኒት ኤሪትርያ ለሻረከው እቱ ሰሚናር፣ ወዚር ዑስማን ሳልሕ መዳፍዐት ወስሙድ እግል ሸዐብ ኤሪትርያ ሐዲስ ክምሰል ኢኮን እንደ ሐበረ፣ እሊ ዮም ድድ ኩለ ዐዳዋት እብ ሐቴ ክርን ብጉስ ለሀላመ፣ እብ ዐውቴሁ ክምሰል ለአከትም ዳምን ክምሰል ቱ ሸርሐ። እክለ እለ ተዐሸምነ ምንመ ኢገብእ ኤሪትርያ ኩለ ዐዳዋት እንደ ተዐዴት፣ እግል ተአተላሌ ወዲብ ሰላም ወመስኩበት መንጠቀትነ ዶረ እግል ትቀድም ለቀድረት፣ ፈድል ውሕደት ሸዐብ ወሜርሒት ትርድት ወመዳፍዐት ቱ ለቤለ ወዚር ዑስማን ሳልሕ፣ ኤሪትርያ ጀላብ መሳልሐ ወመሳልሕ መንጠቀትና፣ ምስል ግዋረ ሽዑብ ወድወል ለትወዴ ዕላቀት ሸራከት እበ ለትደቀበት ወለትወቀለት ደረጀት ክምሰል ተአተላሌ አፍሀመ። ወዚር ዑስማን ሳልሕ ዲብ ደንጎባ ዲብ ካርጅ ለሸቄ መትነዛም ወጠን ምን አግዳ ዐዋሚል ስሙድ ወኤማን፣ ዐውቴ ወአተላላይ ክምሰልቱ እንደ ሐበረ፣ ለምን መደት ግድለ ልትሸቄ እበ ለጸንሐ ገቢል ልፍዛዕ ልትነዘም ወልትዐንደቅ ለትብል ስቅራት፣ ዲብ ፍዕል እንደ አውዐለየ መትነዛሙ እግል ለአተርድ መርሐለት ለትጠልቡ ወቀይ ክምሰልቱ ሸርሐ። እሊ ክእነ ዲብ እንቱ ጌምያይ ርኢስ አሰይድ የማነ ገብረአብ ዲብ ዮም 17 ኦክቶበር ዲብ መዲነት ጀኔቫ እግል ኤሪትርይን ስካን ስዌስራ ዲበ ወደዩ ሰሚናር፣ ዲብ በርናምጃት ሓድረት ሓለት ስያሰት፣ ዐማር፣ እቅትሳድ፣ አምን፣ እዕላም፣ ዲፕሎማስየት ወእጅትማዕየት፣ እብ መጆብ ናይ መንጠቀት ወዐለም ተጠውራት ለወዴሕ ወናይለ መጽእ ወክድ ቴለል ለልሐብር ሸርሕ ፋዬሕ ሀበ። አሰይድ የማነ እንደ አትላ፣ እድንያይ ንዛም አዜመ ምን ገብእ፣ ዲብ ዐድነ ወድዋርነ ለጸንሐ እግሉ ረአይ ሰበት ኢትበደላ፣ ለፈድል ፈዛዐት ወመዳፍዐት ትርድት ሽዑብ ወድወል ቀር አፍሪቅያ፣ ገበይ ራትዐት ጻብጥ ለሀለ ሄራር ሰላም ወመዓወነት እግል ልትዐንቀፍ ልትከደም ክምሰል ሀለ እንደ ሐበረ፣ እትሊ እብ ዝልም ወፈጊር ምን ቃኑን ለልትአመር እድንያይ ንዛም እብ ዐውቴ እግል ትፍገር፣ በዐል ፋዬሕ ወለልአደምዕ መትነዛም ገቢእ ለአግደ ሕርያን ሰበት ቱ፣ ኩሉ መዋጥን እብ ፈሀም ዛይድ እግል ልሻርክ ክም ወጅብ አፍሀመ። መስአለት አምን ወጠን ለዐቤት ክምሰልተ እንደ ሸርሐ ህዬ፣ ኤሪትርያ አምነ ልግበእ ወመሳልሐ እግል ትዕቀብ፣ አዜመ ክምሰል ዲመ ዱሊት ክምሰል ህሌት፣ ስያደተ ወሰላመ እግል ተአድምን፣ እበ ለትወቀላ ናይ መዳፍዐት ደሚር ብግስት ክምሰል ህሌት ለሐበረ አሰይድ የማነ ገብረአብ፣ ዶር ወመሻረከት ዲብ ካርጅ ለህለው መዋጥኒን እብ ዓመት መትነዛም ወጠን ህዬ እብ ፍንቲት ዲብ አደቀቦት ዲፕሎማስየት ገቢል ወድሐ። እት ደንጎባ አሰይድ የማነ ምን መሽተሪከት እተ ለትቀደመ ዲቡ ሰኣላት በሊስ ሀባ። እትሊ ሐቆ ገሽለት ኮሮና ቫይረስ እብ ኑዕየቱ ናይ ሰልፍ ላቱ ሰሚናራት ሸዐብ፣ ምን ቲቺኖ፣ ዙግ፣ ሉዘርን፣ ባዝል፣ አራው፣ ዙሪክ፣ ሲንጋለን፣ ጀፍዉዛን፣ ኩር፣ ሶሎቶርን፣ በርን፣ ነሻትል፣ ፍሪቦርግ፣ ሉዛን ወጀኔቨ ለመጸው መዋጥኒን ሹርካም ዲበ ዐለው። ሐብሬ ምን ውዛረት ዓፍየት፣ ዮም እት መራክዝ ክልኩል አቃሊም ዐንሰበ እበ ገብአ ፍሑሳት ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ኦሮት ዲብ ከረን ኦሮት ህዬ ዲብ ሐመልማሎ ክልኩላም ለጸንሐው ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስብዳልየት መራዐየት ገብእ እግሎም ለጸንሐው ሐምስ ምን እቅሊም ዐንሰበ፣ አርበዕ ህዬ ምን እቅሊም ምግብ፣ እብ ዓመት ስዕ መዋጥን እንደ ሐየው ትሳርሐው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ አምዕል 6780 ባጽሕ ሀላ፣ 6691 ምኖም እንደ ሐየው ለትሳርሐው፣ 45 ለትወፈው ወ44 አስክ እለ ሐን መራዐየት ለህለው ቶም። ውዛረት ዓፍየት 20 ኦክቶበር 2021። መአሰሰት ብሑስ ሐልሐለ፣ ጀሐር ወሕማማት እንደ ከህለ እተይ ሰኒ ለለሀይብ ዘርእ እግል ትፈርግ ወተአብዘሕ ትወድዩ ለህሌት ወራታት ለተአትናይት ፍገሪት ትትረከብ ምኑ ክምሰል ህሌት፣ ዲበ መአሰሰት ለሸቁ ሸባብ ባሕሲን ሐበረው። እት ብሑስ እክል ለሸቄ ሻብ ተስፉ ይስሐቅ፣ ብሑስ ምና ገብአቱ ዝያድ 800 አልፍ ዘርእ ምስል ሓለት ጀው ዐድነ ለገይስ ወእተይ ሰኒ ለለሀይብ 45 ጅንስ ዘርእ ዲብ ሐረስቶት ክምሰል ወዘዐወ አትአመረ። ለዘርእ እግል ባኒ፣ ፓስታ ወብዕድ ለገብእ 16 ጅንስ ሽንራይ፣ 10 ጅንስ ማሼላ፣ ስስ ጅንስ ብልቱብ፣ ሰቡዕ ጅንስ ሽዒር፣ ሰለስ ጅንስ ዕፉን፣ ክልኤ ጅንስ ቅርጡጥ፣ ኦሮ ጅንስ ምን አዝረአት ዜት ክምሰልቶም እንደ ሐበረ፣ ሻብ ኢሳቅ ዲብ መአሰሳት ለሀላ መጋድዐት ማይ ሐል እግል ልትባሰር እግሉ አትፋቀደ። እት ብሑስ ዘርእ ዜት ወዕፉን ለትሸቄ ሻበት ልዋም ኢዮብ እብ ጀህተ፣ ክል ሰነት እበ ገብእ ብሑሳት ዲብ 26 ጅንስ ዕፉን፣ እት ሐምስ ጅንስ ዘርእ ዜት እበ ገብአ በሐስ፣ ጀሐር ወሕማማት ለልክል ሰለስ ጅንስ ዕፉን ወክልኤ ጅንስ እድር እንደ ትፈረገ፣ እግል ሐረስቶት እግል ልትሀየብ ለአትባዝሑ ክምሰል ህለው ሸርሐት። እብ ፍንቲት ታማራ ለልትበሀል ምን አየርላንድ ለመጽእ ዘርእ ዜድ እድር እብ ረይ እንደ ተዐመረ፣ ምን ሄክታር ምን 18 እስክ 21 ኩንታል ለሀይ እግል ለሀብ ክምሰል ቀድር እብ ፍዕል ክምሰል ተአከደ አፍሀመት። እት ብሑስ ቅርጡጥ እምበላ ቀደም እላ ብሑስ ለገብአ እቱ ዲብ ሐረስቶት ለትወዘዐ ክልኦት ጅንስ፣ እትሊ ወክድ እሊ ዲብ ዝያድ ሰለስ ጅንስ ፉል፣ ክልኤ ጅንስ ዐተር፣ ክልኤ ጅንስ ዐይን ዐተር ወሰበረ፣ ሰለስ ጅንስ ፋሱልየት ብሑስ ገብእ ክምሰል ሀላ፣ ዲብ መታብዐት ቅርጡጥ ለሸቄ ሻብ መሓሪ ገብረእግዚኣብሄር ሐበረ። መአሰሰት ብሑስ ሐርስ ሐልሐለ አስክ እላ ዲብ 800 ጅንስ ክል ቅርጡጥ ወዘርእ ዜድ ብሑስ ክምሰል ወዴት ወሳይቅ ለሐብር። ሓክም እቅሊም ዐንሰበ ሰፊር ዐብደለ ሙሰ ስካብ፣ ሙዲርየት ሐጋት ዲብ ድዋሮም ለሀለ አርዛቅ ከደማት እጅትማዕየት እብ ዋጅብ እግል ልትነፈዖ እቡ እግል ልትከደም አትፋቀደ። ሰፊር ዐብደለ ለለሸርሐ ዲብ ዮም 17 ኦክቶበር እብ መስኡሊን ለትፈናተየ መአሰሳት ለሙዲርየት እንደ ተለ፣ ዲብ እዳረት ደዋዬሕ ሸበቅ፣ ዐድ አረይ፣ አሸረ ወዐድ ዑመር ለሀለ መአሰሳት ተዕሊም፣ ዓፍየት ወማይ ዝያረት እንደ ወደ ወሓለት ለመጋድዐት ሐቆለ ገንሓቱ። ስካን ዲብ አስነዮት ወአትመሞት መጋድዐት ለመአሰሳት ዶሮም እግል ለአግዱ ለአትፋቀደ ሰፊር ዐብደለ ሙሰ፣ ዲብ እዳረት ደዋዬሕ ዐድ ዑመር በክት ተዕሊም ለሐልፈዮም አጀኒት፣ ክድመት ተዕሊም ለረክቦ እበ አርድየት እግል ትጥፈሕ አትፋቀደ። ስካን ዲበ ለሀበው ረአይ፣ ሓለት ዘርእ ዲብ እዳረት ደዋዬሕ ዐድ ዑመር ወገሌ ክፋል ሸበቅ ወዐድ አረይ ሸበህ ምንመ ህሌት፣ ዲብ ድዋራት ለብዕድ ላኪን ክመ ልትሐዘ ክምሰል ኢኮን እንደ አብርሀው፣ ዲብ እምቤ ዐድ ጸጋይ እግል ልትሸቀ ለተኤተነ ከዛን እግል ልትሻፈግ ወመሽሩዕ ማይ ሲቶ እግል ልስነት ፋነ። ሓክም እቅሊም ዐንሰበ ሰፊር ዐብደለ ሙሰ ደንጎበ፣ ስካን ለምን ወክድ ዲብ ወክድ ልዳለ እግሎም ለሀላ መአሰሳት ከደማት እጅትማዕየት አተላላዩ እግል ልትአከድ መታብዐት እግል ሊደው እግሉ ወነዳፈቱ እግል ልዕቀቦ ትላከ። ኤርትርይን ስካን ጀርመን ኦሮት ከእብ መትነዛሙ እብ ዓይላት ወአፍራድ 52307 ዩሮ እግል ረዘቆት ሰንዱቅ አማነት ሹሀዳ መራዐየት ዓይላት ሹሀዳ ትበረዐው። እብ አሳስ ምን ሰፋረት ኤርትርያ ለበጽሐተነ ሐብሬ፣ ጃልየት መሕበሮት አዋልድ አንሳት መዲነት ጊሴን 600 ዩሮ፣ ለጅነት ወጠን ሙኒክ 6600 ዩሮ፣ ጃልየት መዲነት ትሮንትሊንገን ወድዋራ 1200 ዩሮ፣ ጃልየት መዲነት ሮይትሊንገን ወድዋራ 1200 ዩሮ፣ ፈሪቅ ርያደት አዳል ቆላሕታ ኢስሊንገን ሽቱትጋርት 1220 ዩሮ፣ ዓደት አልዔሽ መዲነት ጊሰን 1200 ዩሮ፣ ጃልየት መዲነት ሲገን 1080 ዩሮ፣ ስካን መዲነት በርሊን 3000 ዩሮ እግል ረዓዮት ዓይላት ሹሀዳ ትበረዐው። እምበል እሊ አሰይድ ስዩም ወልደማርያም ወዓወት ስዩም 600 ዩሮ፣ ዓይላት አሰይድ በርሄ ዮሐንስ ምስል አሰይዳ ልኡላ ስዩም 600 ዩሮ፣ ዓይለት አሰይድ ተስፋይ መስፍን ምን መዲነት ማንሃይም 600 ዩሮ፣ ብስራት ናዝሬት ወዳንኤል ተስፋይ 450 ዩሮ፣ አሰይድ ተክለአብ ሳህለ ምስል አሰይደ ጽገወይኒ ጸጋይ 587 ዩሮ፣ አሰይድ ናይዝጊ ገብረ እንድርያስ ምስል ግደይ ተስፋይ 600 ዩሮ፣ ዮሃና ወናኦድ ፍጹም መብራህቱ 110 ዩሮ፣ አልጋነሽ ቴድሮስ 590 ዩሮ፣ አሰይድ ተስፋልደት ገብረሂወት 600 ዩሮ፣ ወአመተ ሀይሌ ሐድጉ ምን ኦስትርያ 300 ዩሮ እግል ነፍሱ ለሀደፉ ለትበረዐው። እሊ ክእነ ዲብ እንቱ፣ ለጅነት ወጠን ማንሃይም ወድዋራ 3310 ዩሮ፣ ለጅነት ወጠን ቩፐርታል 2500 ዩሮ፣ ለጅነት ወጠን ወስካን መዲነት ዱዘልድሩፍ ወድዋራ 2500 ዩሮ፣ አጀኒት ፍረ ጽንዓት 325 ዩሮ፣ ጃልየት መዲነት ቪስባደን 1260 ዩሮ፣ ማሕበር ኤሪትርይን መዲነት ቱቢንገን 2800 ዩሮ፣ ስካን ኦስትርያ 1860 ዩሮ፣ ስካን መዲነት ሃምበርግ ወድዋራ 1530 ዩሮ፣ ስካን መዲነት ካስል ወድዋራ 1084 ዩሮ፣ ስካን መዲነት ከለን ወድዋራ 5396 ዩሮ፣ ስካን ፍራንክፈርት 1000 ዩሮ፣ ፍራንክፈርት 7000 ዩሮ፣ መንጠቀት አፈንባኽ 1555 ዩሮ፣ መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት መዲነት፣ መጅሙዐት ሹሀዳእ መዲነት ቢልፊልድ ወድዋራ 455 ዩሮ እግል ረዘቆት ሰንዱቅ አማነት ሹሀዳእ ክምሰል ትበረዐው ለበጽሐተነ ሐብሬ አትአመረት። እት መዲነት ዐሰብ ገብእ ለዐለት እብ ማሕበር ወጠን ሸባባት ወደረሰ ኤረትርያ እንደ ትነዘመት ዝያድ 200 ሸባባት ለሻረከው እታ ሳምን ሸባብ ዲብ ዮም 15 ኦክቶበር ተመት። ለናይ ርያደት፣ ተዕሊም ወዓዳት ጅግረ ሰሚናራት በራምጅ ሸትል እቡ መደት ክልኤ ሳምን ለአተላላ፣ ክል ሰነት እብ ደረጀት እቅሊም ወሙዴርየት ለትነዘመ መህረጃን ደረሰ ዲብ ገብእ፣ ሸባብ ምዩሎም እግል ልፈርጎ ወናይ ፍጥር ወመጃግረት ንየት እግል ልጠውሮ ለአመመት ተ። መስኡል መክተብ መሕበር ወጠን ሸባባት ወደረሰ ኤረትርያ ሙዴርየት ዐሰብ ሻብ ዐሊ አሕመድ ሐዮ ዲብ ቀደመዩ ተቅሪር፣ ጀብሀት ወሕኩመት እብ ዓመት፣ እዳረት መዲነት ሄነ እብ ፍንቲት፣ መክተብ መፈወድየት ርያደት ወመዳርስ ሄነ እብ ፍንቲት ለቀደመው ዶር ሐመዳ። መሕበር ወጠን ሸባባት ወደረሰ መትነዛሙ እት ኩሉ ደረጀት እንደ አደቀበ፣ በቃዐት ሸባባት እግል ትዕበ ልትሰርገል ክምሰል ጸንሐ መስኡል ፈርዕ መሕበር ወጠን ሸባባት ወደረሰ እቅሊም ግብለት በሐር ቀያሕ ሻብ ዑስማን ዐብደልቃድር እብ ለትወቀለት ክምሰል ለአተላሌ አከደ። እት ደንጎበ እብ ሸክል ጅግረ ዲበ ገብእ ወራታት ለተዐወተው ምን ሓክም እቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ ወብዕዳም መስኡሊን ጀዋእዝ ትከበተው። ኸበር እስትሽሃድ። ነፈር ውዛረት ኻርጅየት ገዲም ሙናድል በርሄ ነጸረአብ መሓሪ ሲላ፣ ዮም 20 ኦክቶበር ዲብ 69 ሰነት ዕምሩ እብ ሕማም አስተሽሀዳ። እት ወርሕ ጀንወሪ ሰነት 1975 እት ቅዋት ሸዕብያ ተሕሪር ኤረትርያ ለተሓበረ ገዲም ሙናድል በርሄ ነጸረአብ፣ ቀደም ሕርየት ዲብ ጄሽ ቅታል ወውሕዳት እቅትሳድ፣ እትሳላት ወእስትኽባራት ዐስከርየት፣ ሐቆ ሕርየት ሄኒ ዲብ ውዛረት ኻርጅየት እንደ ትየመመ፣ ዲብ ዐድ ወኻርጅ እብ ለትፈናተ ደረጃት መስኡልየት ሸዕቡ ወዐዱ እብ መትሰባል ለከድመ ምሔርባይ ቱ። ሸሂድ ገዲም ሙናድል በርሄ ነጸረአብ ሲላ በዐል ፈራዕ ወክልኤ ዋልድ ቱ። ዐደት ቀብሩ ህዬ ዮም 20 ኦክቶበር ሰዓት 4 ለዐስር ዲበ መቅበረት ሹሀዳእ አስመረ ገብአት። ውዛረት ኻርጅየት እብ እስትሽሃድ ገዲም ነፈራ ሙናድል በርሄ ነጸረአብ መሓሪ ሲላ ዲብ ትሸረሕ እግል ዓኢለቱ ናይ ግድላ መልህያሙ ወመሻቂቱ ኤማን ወሰብር ትተምነ። ሐይሳም ወሐይሳት መታቅብለትና ዲብ አክባር ካርጅ እግል ንትዓዴ። እት ቀድየት አፍጋኒስታን ለለሀድግ ዝያድ 10 ደውለት ለሻርከ እቱ ህድግ ዲብ ሩስያ ገብእ ሀላ። እሊ ወካይል ጣሊባንመ ሻርኮ እቱ ለህለው እድንያይ ህድግ፣ ዲብ አፍጋኒስታን ለሀለ መሻክል እንሳንየት እግል ልትከረዕ ወዲብ በዕድ ኩሉ ለትከምክም ሕኩመት እግል ትትአሰስ ለአመመ ክምሰልቱ ሀይአት ሩስያ ሐበረው። ለህድግ ጣሊባን ዲብ ሐልፈ ወርሕ ኦገስት አፍጋኒስታን እግል ተአትመቃርሕ ምን ለአነብት ወሐር ምን ሻርክ እቱ ወዕላታት ለዐበ ወተእሲር ለቡ ክምሰልቱ ልትሀደግ ሀላ። ጣሊባን ዲብ ሐልፈ አምዔላት ዲብ ቀጠር ወትርክ ዲበ ገብአ ህድግ ሹሩክ ክምሰል ዐለ ተቃሪር ለሐብሮ። 10 ሰነት ዲብ አፍጋኒስታን ለገብአ መትአታታይ ካርጅ ዲብ በዕድ መሻክል አምን፣ እቅትሳድ ወእጅትማዕየት ስቡብ ክምሰል ሀላ ልትሸረሕ። ዮም 20 ኦክቶበር ዲብ ሱርያ እበ ለገብአ ህጁም እርሃብ ክምሰልቱ ለትሸረሐ ህጁም ቀናብል ምን ለውሕዶ 13 ነፈር ጄሽ ክምሰል ትቀተለው ዒማታት አክባር ሸርሐያ። እብ ሰበብላ ዲብ ጄሽ ጽዕነት ለዐለት መኪነት እግል ለትሸገረ ለቅም ለገብአ ህጁም ብዝሓም ክምሰል ጃርሐው ሰብ ሰልጠት ለዐድ አትአመረው። መስኡልየት ለዲብ መዲነት ደማስቆ ዓሲመት ለዐድ ለገብአ ህጁም ለረፍዐት ጀሀት አለቡ። እሊ ህጁም ሐዲስ ሐቆ እለ ዲብ ሰነት 2017 ዲብ መዲነት ለገብአ 30 ነፈር ለአፍና ህጁም ለዐበ ከሳር እንሳንየት ለአጅራ ጋብእ ሀላ። እብ ሱርያ መትአታታይ ካርጅ ለሰበቡ ምን ሰነት 2011 ለአተላለ ለሀላ መሻክል አምን ወዐስከርየት ዝያድ 350 አልፍ ነፈር ክምሰል ትቀተለው ተቃሪር ሙነዘመት መጅልስ ቅራን ለሐብር። እት ህንድ ወኔፓል ለዘልመት ዝላም ድቅብት እበ ለሰበበቱ ወሓይዝ ወሀራአት አርድ ዝያድ 100 ነፈር ክምሰል ሞተው ሀይአት ለደውለት እንደ ዘክረ ዒማታት አክባር ሸርሐያ። እበ ብቆት ብዝሓም ብዕዳም ምክራዮም ቅዊት ክምሰል ህሌት እንደ ሸርሐው ለሀይአት ብዝሔ ለአረይ እግል ሊዚድ ክምሰል ቀድር ሕቡራም ህለው። እምበል እሊ፣ ለብቆት ጠቢዐት ዲብ አብያት አግቡይ ወብዕድ ብንየት ተሕትየት ደማር ክምሰል አጅሬትመ ልትሐበር ህላ። እት ህንድ ዝላም ድቅብ ለበ ሓለት ጀው ለተልያ አምዔላትመ እግል ተአተላለ ክምሰልቱ ለሐብር አዋይን ሰበት ሀላ፣ ለከሳር እግል ቲዚድ ክምሰል ቀድር ልትሀደግ ሀላ። ሕኩመት ህንድ ናይ ተዕሊም ወድያናት ወብዕድ ወራታት ስያሐት ለገብእ እቱ ወራታት እግል ዶሉ ባጥር እግል ልጽናሕ አዋምር ሑልፈት ህሌት። ከሐይሳም ወሐይሳት መተቅብለትና ናይላ ሰዓት ለአክባር ዲብላ ታምም ሀላ። ርእስ አክባር እብ ድግማን። ኤርትርዪን ስካን ድወል ስካንዲኔቭያ ወስዌስራ ዲብ ሓድረት ሓለት ሀድገው። ዮም እበ ገብአ ፍሑሳት ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። መአሰሰት ብሑስ ሐርስ ሐልሐለ እት ፈረጎት ዘርእ ወጂብ ትከድም ህሌት። እት ቀድየት አፍጋኒስታን ለለሀድግ እጅትማዕ ዲብ ሩስያ ገብአ ሀላ። ዲብ ሱርያ እበ ገብአ ህጁም እርሃብ 13 ነፈር ትቀተለው። እት ህንድ ወኔፓል ለዘልመት ዝላም ድቅብት ለሰበበቱ ወሓይዝ መደረት አጅራ። ደሐን መዮ።